ଚଲି ଯାସି ହଲି ଝୁଲି, ଏ ପିଲା ଚଲି ଯାସି ହଲି ଝୁଲି। ଆଗୋ, ଆଗୋ, କାଁ ହଉଛୁ ମୋର୍ ଦୀକ୍ଷା? ନମସ୍କାର, ନମସ୍କାର। ଯେନେ ସେ। ହାଁ? କାଁ ହେଲା? ମା ବି ଶୁନିଥିତେ। ହଁ? ବାପା ବି ଶୁନିଥିତେ। କାଁ ହେଲା ସେ? ମୋର୍ ଆଇ ଶାଶ ତ ଗୋ ଝୁମରି ବସଲାନ। ଏ ବୁଆ, ହେଟା କାଁ ବୋଲବେ ସକାଲେ ଯେ? କାଁ ବୋଲବେ? ଦେଖଲ ରେ ଭାଇ, ଖାଇବେ ନା ଡଁଡ଼ କେନ୍ତା ହେଲା ଯେ ବୋଲତେ। ଦେଖଲା ବୋଲେ ଟିକେ ଭଲ୍ ନି। ଡଁଡ଼ ଯେ ଇଆଡ଼େ ଅଛେ, ହିଆଡ଼କେ ମୁହଁ କରିଛି। ଆହା। ଆଗୋ। ହେଟା ଛବିଲ ବର୍ଣ୍ଣବୋଧ ପଢୁଛନ୍। ହେନ୍ତା କାଁ? ତମେ ଜାନବ? ନାଇଁ ଭାଏଲ, ଏଟା, ହଁ ତା ଭାଏଲ, କାଣା ଜାନଛୁ କି ନି ଗୋ? କାଣା ଗୋ? ଭାଏଲ, ଦିରବିନ୍ ପକଉଛନ୍ କାଁ, ପାଏନ୍ କେତେ ଦୂରେ ବାହାରବା କାଁ ବୋଲୁଥିଲେ। ପାତାଲ ବରକୁଡ଼ା ବାଲା। ପାତାଲ ବରକୁଡ଼ା ବାଲା। ଯେ ବରଲା ଗା ଶୁନଲ। ହଁ। ମୋର୍ ଚାଲି ଚଲନ ଶୁନଲ। ହଁ। ସବୁ ତ ହେଲା। ହଁ। ଯେ ତମକୁ ଇଛନ୍ ଗୁଟେ କଥାଟେ ପଚରାମି। ଏ ବୁଆ, ମତେ କାଣା ପଚରାବୁ ଗୋ? ବେଲେ ଛୋଟଟା ଗୁଟେ ନ ଗୋ ମାମୁ। କାଣା ପଚରାବୁ? ବେଲେ, ହଁ। ମତେ କିଏ ଡାକୁଥିଲା ଜାନସ କେଁ? ତମକେ? ହଏ। ତମକେ ଇନା କିଏ ଡାକବା ତତେ ଗୋ? ହଏ ଗୋ। ଏତନି ସାରାତି, ହଁ। କାହାର କାମ ଅଛେ, କାହାର କବାର ଅଛେ, କି କାଁ କଥାବାର୍ତ୍ତା ଅଛେ କହିଦିଅ ମତେ। ହଁ, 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 ଆଗୋ, ଜଣେ ଡାକୁଥିଲା। କିଏ? ସେ ଭକ୍ତ, ଭକ୍ତ। ମା, କେନ୍ ଭକ୍ତ ଗୋ? ମୋଡ଼ୋଦରହର। ଯେ କାଁ କରବେ? ନାଇଁ ଗୋ, ସେ କଲା କାହ୍ନୁ ଡାକୁଥିଲା। ଯେ କେନ୍ ଅଛନ୍? ତାର ଜାଗା ହଉଛେ କଦମ ଗଛ ତଲ୍। ଆର୍ ତମେ କେନ ରହେସ? ମୋରଟା ଅମରିଭନା। ଅମରିଭନା ତି ରହେସ? ହେ ନା, ତ ବସ୍ତା ଗୁଟେ ପକେଇଥିସି ଆର୍ ତୁମ୍ ପରେ ଜୁଗିଥିସି। ଆଗୋ ମାମୁ। ବେଲେ ପିଲା ଡାକୁଛନ୍? ହଁ। ବେଲେ ଯିମା ବୋଲୁଛେ। ଯିବାକେ ପଡବା। ସତେ ବୋଲ? ହଁ, ହଁ। ହେ ମା ନିଜ ପୁରେ ଥାଇ, ହେ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୃହ ପିରତୀ। ହେ ମା ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୃହ ପିରତୀ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଏ ମା ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ଶ୍ରମେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିନ ଗୃହ ବେପାର। ଏମନ୍ତ ସମୟେ ଦୂତିକା ବିଜୟ ଦୂତିକାକୁ, ଦୂତିକାକୁ। ହଁ। ଦେଖି ହରଷ ନନ୍ଦ କୁମାର ଦୂତିକାକୁ। ଭାଇ, କାଣା ହେଲା? ଆଗୋ! ହଁ? ମା ଗୋ, କାଁ କରି ଯାସି ପିଲାର ପାଖକେ ବଇନି ଯେ, ହଁ। ମା କାଣା ଗୋଟେ ଥିଲା ଗପ୍ କରି ଖୁପି ଦେଲା, ଦେଖ ତ ମୋର୍ ଦିହେଁ। ତମର ମେହେଜି ମାନେ ଏରା ପିଲାର ପାଖକେ ନି ଆବ। ହଏ ଗୋ, ମୁଇଁ କେତେ ଲାଡ଼ ଗେଲ କରୁଥିନି। ଲାଡ଼ ଗେଲ କରୁଥିନି। ହଁ। ଯେ ବାବୁ ଗୋ, ହଁ। ତମେ ସତେ କୃଷ୍ଣଚନ୍ଦ୍ର? ହଁ, ସଜନୀ। ତମେ ସେ କଲାକାନୁ? ହଁ। ମାମୁ ଗୋ। ଆଁ? ହେ ମା ରସର କେଲିବ କି କାର୍ଯ୍ୟ ଡାକିଲ ମତେ କହ ନନ୍ଦର ବଲା ଗୋ, କହ ନନ୍ଦର ବଲା ମା, କହ ନନ୍ଦର ବଲା। ହେ କି କାର୍ଯ୍ୟ ଡାକିଲ ମତେ କହ ନନ୍ଦର ବଲା। ହେ ଚାବି ହଜି ଗଲା ବାବୁ, ନାଇଁ ଦେବା ତାଲା। ଆଗୋ ର, ର, ର। ଇ ଚାବି ହଜେଇ ଦେଲୁ। ଆମର୍ ଟୁକେଲ୍ ଲୁକର୍ କଥା। ହଁ। କେତେ କାମ କବାର ଅଛେ। କେନ ପଡ଼ି ହେଲା ଯିବ ଗୋ ମାମୁ। ହଏ ଯେ, ଟାଇଟ୍ କେ ମେଲା କରିଦେ, କୁକୁର ମାକର ଚୋର ଆର୍ ନାଇଁ ସମନ ହେଟା। ହେ ଚାବି ହଜି ଗଲା ପିଲା, ନାଇଁ ଦେବାର ତାଲା। ହେ ଚାବି ଥିଲେ ତାଲା ପରେ ଦେଇଥିତି। ହେ ଚାବି ଥିଲେ ତାଲା ପରେ ଦେଇଥିତି। ନ କରିଛେ ମେଲା କାନୁ ନନ୍ଦର ବଲା ତ। ହେ କାଁ କବାରେ ଡାକଲା ମତେ ବାବୁ ଗୋ। ହେ କାଁ କବାରେ ଡାକଲା ମତେ ପିଲା ଗୋ। ହେ ମୀନା ଗୁଲଗୁଲା କାନୁ ନନ୍ଦର ବଲା। ହେ କାନୁ ସୁରୁ ପିଲା ତ। ଏ ହେ, ହେ! ରସର ସରକେଲି ବୋ, ମାଖିଥିଲି ଭେଜରା ଫୁଲ, କାନେ ଗଡ଼େ କଣ୍ଟା ରେ, କାନେ ଗଡ଼େ କଣ୍ଟା। ମାଖିଥିଲି ଭେଜରା ଫୁଲ, କାନେ ଗଡ଼େ କଣ୍ଟା। ହାୟ, ହାୟ। ତୁମର ପରା ବୁଲି ଗଲେ ମନେ ପଡ଼େ ସେଟା। ସେଟା। ତୁମର ପରା ବୁଲି ଗଲେ ମନେ ପଡ଼େ ସେଟା। ସେଟା। ଦୁଇ ଦିନ ଲାଗି ଭାବ ପିରତି। ଦୁଇ ଦିନ ଲାଗି ଭାବ ପିରତି, କରୁ ହଟହଟା। ଶୁନ୍ ଗୋ ତୁଇ ନେଇ କହେବୁ କାହିଁ, ତତଲା ବରା ନେମି ଘଣ୍ଟା ପରା। ପରା। କୁସେର ଫୁଇଁ ଘରକେ ନେମି ବୁହି। ହଏ, ହଏ। ହେ! ଝରିଆ ଲଡୁ ମୋହନି ଲଟକି ପଡୁ। ଆମର ବାରି ଆଡ଼ର କଲା ଦହନା। ହଏ, ହଏ। ଆମର ବାରି ଆଡ଼ର କଲା ଦହନା, ଟଙ୍କେ 12 ଅନାର ସଜା ଚାଲି ଯା ରେ। ମାମୁଁ ଗୋ, ହିମା ଦୂତିକା ବଇଲେ ଇ ମୋହନ ରାଜ, ଇ କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ହଏ। ଆଗୋ ଜାନିଥିଲେ ଆର୍ ପଚରେଇଥିତି। ସତ୍ କଥା, ହେଟା ଜାନିଥିଲେ ଆର୍ ତତେ ପଚରେଇଥିତା ହେଟା। ହଏ, ଆର୍ ଦେଖି ଦେଖି ଆଖି ଗୁଚକି ହେମି କେଁ? ଦୂତି ଦେଖୁଛୁ କି ନି, ବୁଢ଼ା ବୁଢ଼ୀ ହେଇଗଲାନ। ତାର୍ ଆଁଖ୍ କାନ୍ ତାର୍ ଖଚୋ ଖାଚୋ ହେଇଗଲାନ ରେ ପିଲା। ଯେ ଶୁନ ତ। ଆଁ? ଛୁଆ ମାନେ ବଡ଼ ବଡ଼ ହେଲେନ। ହଁ। ହେଥିର୍ ଲାଗି ଏନ୍ତା। ହଏ, ହଏ। ଆଗୋ, କେତେଟା ଛୁଆର୍ ମା ତୁଇ ଗୋ? ଆଗୋ। ହଁ। ଅଢ଼େଟା। ଅଢ଼େଟା? ହୁଁ। ଅଢ଼େଟା କେନ୍ତା କରି ହେଲା? ତମେ ନେଇ ଜାନ ବୋଲୁଛେଁ ପରେ ଗୋ, ଗୁଟେ ଆଦେ ଚାଲୁଛେ ନ। ହଁ। ଆର୍ ଗୁଟେ ରଙ୍ଗୁଛେ। ଆର୍ ଗୁଟେ ଅଧା, ଆର୍ ଅଧା? 3.5 ହେଲାନ। ଭଗବାନ ଗଛ୍ ଚଢ଼େ ଜହ୍ନି ଉତରା ବାଲ୍ ତାଲ୍। ହାୟ ଗୋ। ଉତରା। ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ହାୟ, ହାୟ। ରଙ୍ଗ ଅବତାର ଯାହା ପାଇଁ କି ଯେ ଗୋପାଳୁଣି ତୁଲେ ମୋହନ। ଆଗୋ କରିବ ଇ ରାସ ଯାଏ ବତ୍ସ ଦୂତିକେ ମୋର୍ ସଜନୀ। ହେଲେ ଗୋପୀଏ ଚିହ୍ନିଲେ ନାହିଁ ଲୋ ସଜନୀ। ସଜନୀ। ଓ! ଆଜି ଯେତେବେଳେ କଦମ୍ବ ମୂଳରେ ଥିଲୁ, ମୋର୍ ସଖା ସଙ୍ଗେ, ନାଇଁ କେଁ ସଖା? ହଁ। ତ ଆମକୁ ଆଡ଼ ଆଖି କରି ନାଇଁ ଦେଖିଲେ। ଯେ କାଣା? ନାଇଁ ଚିହ୍ନଲା ବଲିଆ ହେଇକରି ପଲେଇ ଗଲେ। ମାମୁଁ ଗୋ। ଆଁ?